Everyone, welcome and welcome back to my YouTube channel. Hope you all are doing very well. So, dear students, today we are going to learn a very interesting topic of class 8 CBSE students. It's Unit 1. The unit name is Wit and Wisdom, and the chapter name is The Wit That Won Hearts. So, before going to the topic, let's understand what is the meaning of wit. ମାନେ ୱିଟ୍ ର ମାନେ ଆମେ ଜାଣିବା ଆଗେ ୱିଟ୍ ଆଉ wisdom ର ମିନିଂ ଆମେ ଜାଣିବା so wit ମାନେ ପିଲେ the ability to use words in a clever and amusing way ଆମେ କହିପାରିବା ଯେ ability to use words ଗୋଟେ clever ଆଉ amusing way ରେ କେମିତି ଆମେ words କୁ use କରିପାରିବା ବା ଆହୁରି ୟାର ଯଦି ଆମେ synonyms ଦେଖିବା ପିଲେ wit ର intelligence ହେଇପାରିବ ଗୋଟେ cleverness କୁ ବୁଝଉଛି sharpness କୁ ବୁଝଉଛି judgment ବା understanding ଆମେ ଯଦି ଓଡିଆରେ ତାର ମିନିଂ ଜାଣିବା ପିଲେ ବୁଦ୍ଧି ବିଦୂଷକ ଚାତୁର୍ଯ୍ୟ ବାକ୍ଚାତୁରୀ ବା ତୀକ୍ଷ୍ଣ ବୁଦ୍ଧିକୁ ଆମେ ୱିଟ୍ କହିବା at the same time what is the meaning of wisdom କାହାକୁ କହୁଛି ପିଲେ the ability to make sensible decision and judgment because of your knowledge or experience କଣ ଗୋଟେ ସେନ୍ସିବଲ ଡିସିସନ ଆଉ ଗୋଟେ ଜଜମେଣ୍ଟ କୁ ଆମେ କଣ କହିବା ପିଲେ wisdom କହିବା ଯେମିତି କି ଆମେ ତାର ଇଂଲିଶ ସିନୋନିମ ଯଦି ଦେଖିବା ପିଲେ କମନ ସେନ୍ସ କୁ ବୁଝଉଛି ସେପିଏନ୍ସ ଜଜମେଣ୍ଟ ଅର ସାଗାସିଟି ୟାର ମିନିଂ ହେଲା wisdom ଯୋଉଟା କି ଆମେ କହିପାରିବା ବିଜ୍ଞତା ଜ୍ଞାନ ପ୍ରଜ୍ଞା ବା ଅଭିଜ୍ଞତା କୁ wisdom କହୁଛେ ତ ଟୁଡେସ୍ ଟପିକ ଇଜ ଦ ୱିଟ୍ ଦ୍ୟାଟ୍ ୱନ୍ ହାର୍ଟସ୍ ତ ଆଜିର ବିଷୟ କଣ କୋଉ ବୁଦ୍ଧି ଯୋଉଟା କି ହୃଦୟ ଜିତି ପାରିଛି ଏମିତି ଏକ ବୁଦ୍ଧି ଯୋଉଟା କି ହୃଦୟ ଜିତି ପାରିଲା so before going to the topic we have to do these activities before we read so select the qualities of a person who uses wit from the given box below ତ କୋଉ ସବୁ କୋଉ କ୍ୱାଲିଟିଜ ଗୁଡା ପର୍ସନ୍ସ ର ୱିଟ୍ କୁ ଏଠି ବୁଝଉଛି ପିଲେ ୱାଇଜ ମାନେ କଣ ପିଲେ ବିଜ୍ଞ ୱାଇଜ ମାନେ ବୁଦ୍ଧିଟାକୁ ଗୋଟେ ୱିଟ୍ କୁ ବୁଝଉଛି ନା ନାଇଁ ୱିଟ୍ କୁ ତ ଏଟା ଆମର ୱାଇଜ ହେଇ ପାରିବ ବୁଝିହେଲା ଗୋଟେ ଆମେ ତାହେଲେ ଏଠି କଣ କରିପାରିବା ପିଲେ ୱାଇଜ କହିପାରିବା ସିରିୟସ୍ ମାନେ ସାଂଘାତିକ ସିରିୟସ୍ ପିଲେ ୱାଇଟ୍ କୁ ବୁଝଉଛି କି ୱିଟ୍ କୁ ନା ୱିଟ୍ କୁ ସିରିୟସ୍ ବୁଝଉନି ତ ଏଟା ସିରିୟସ୍ ହେବ ନାହିଁ କ୍ଲେଭର ଟା ହେବ ନା ନାଇଁ ୱିଟ୍ ମାନେ ୟେସ୍ ହେଇପାରିବ କ୍ଲେଭର ଦେନ୍ ପିଲେ ପାୱାରଫୁଲ ହେଇପାରିବ କି ପାୱାରଫୁଲ ନା ହେଇପାରିବ ନାହିଁ ପାୱାରଫୁଲ ହେଇପାରିବନି ୱିଟ୍ କଥା ହ୍ୟୁମରସ୍ ହେଇପାରିବ ହ୍ୟୁମରସ୍ ବାକ୍ ଚତୁରୀ କଥା କହୁଛି ୟେସ୍ କଥା କହିବାର ଶୈଳୀ ଗୋଟେ କମେଡି ଅଫ ହ୍ୟୁମର ଆମେ ମାନେ କମେଡି ୱେରେ ଯେମିତି ଆମେ କଥାଟାକୁ କହିପାରୁଛେ ତ ଗଲେ ହ୍ୟୁମରସ୍ ଷ୍ଟବର୍ନ ମାନେ କଣ ପିଲେ ଜିଦି ହେଇପାରିବନି କରେଜିୟସ୍ ହେଇପାରିବ କି ହେଇପାରିବନି ଏଗୁଡା ସବୁ ୱିଟ୍ ରହିଲେ ହ୍ୟୁମରସ୍ ବି ହେଇପାରିବ ଗୋଟେ ସେନ୍ସରେ କରେଜ ସାହସ ୱିଟ୍ ଥିଲେ ଯଦି 80% ପାଖରେ କରେଜ ଥିବ ତ ଅବଜର୍ଭେଣ୍ଟ ହେଇପାରିବ ଯଦି ୱିଟ୍ କୁହାଉଛି ଚାର୍ମିଂ ଅବଭିୟସଲି ଚାର୍ମିଂ ଦେଖାଯିବ ବଟ୍ ଚାର୍ମିଂ ଟା ଆମର ଏତେ ମାତ୍ରାରେ ୱିଟ୍ କୁ ବୁଝାଉ ନାହିଁ ବଟ୍ କ୍ରିଏଟିଭ ହେଇପାରିବ ୱିଟ୍ କୁ ପଙ୍କ୍ଚୁଆଲ ହେଇପାରିବ ପଙ୍କ୍ଚୁଆଲ ବି ବୁଝାଉନି ଏତେ ମାତ୍ରାରେ କନଫିଡେଣ୍ଟ ୱିଟ୍ ପର୍ସନ ମାନେ ଯୋଉମାନେ ବି କନଫିଡେଣ୍ଟ ଥାନ୍ତି ଆଉ ଏନର୍ଜେଟିକ ବି ଥାନ୍ତି ବାକି ଏଗୁଡା ସବୁ ହେଇପାରିବ ନାହିଁ ତ ଆମର ଏ ପାଞ୍ଚଟା ହେଇପାରିବ ଗୋଟେ ହେଲା ୱାଇଜ କ୍ଲେଭର ଅବଜର୍ଭେଣ୍ଟ ହ୍ୟୁମରସ୍ କ୍ରିଏଟିଭ ତ ଏଇ ପାଞ୍ଚଟା ହେଇପାରିବ ବୁଝିହେଲା ତାପରେ ଆସ now discuss reasons for your choice of qualities work in pairs and answer the riddles that are given below ତ ଆମେ riddles ଗୁଡାର ଆନ୍ସର କରିବା I can be a friend or a foe depending on how you use me I can bring both joy or pain what am I ତ କଣ କହିଲେ ପିଲେ ସେ ତମର ସାଙ୍ଗ ବି ହେଇପାରିବ ଆଉ ତମର ଶତ୍ରୁ ଫଏ ମିନ୍ସ ଏନିମି ଡିପେଣ୍ଡିଂ ଅନ୍ ହାଉ ୟୁଜ ତୁ କେମିତି ଏଟା ଏଠି ୱିଟ୍ ଦେଇଛି ପିଲା ଆଉ ଗୋଟେ କଣ ହେଇପାରିବ ନା ୱାର୍ଡସ୍ ହେଇପାରିବ ଆମେ କଣ କହିପାରିବା ୱାର୍ଡସ୍ ବୁଝିହେଲା ୱାର୍ଡସ୍ ବୋଲି କହିପାରିବା ୱାର୍ଡସ୍ କୁ ଆମେ କେମିତିକା ୟୁଜ କରିବା ସେମିତିକା ଆମର ସେ ଫଳାଫଳ ଆସିବ ନମ୍ବର 2 କୁ ଆସ ହ୍ୱାଟ ଇଜ ଅଲୱେଜ ଇନ୍ ଫ୍ରଣ୍ଟ ଅଫ ୟୁ ବଟ୍ କ୍ୟାନ୍ ନଟ୍ ବି ସିନ୍ ତ କଣ ହେଇପାରିବ ପିଲେ ଫ୍ୟୁଚର ଫ୍ୟୁଚର ଯୋଉଟା କି ଆମ ଆଗରେ ସବୁବେଳେ ଅଛି ଯୋଉଟା କି ଆମେ ଦେଖିପାରୁ ନାହୁଁ ତ ନମ୍ବର 3 I can be measured but I cannot be touched I can be spent but I cannot be saved what am I ସେ ପିଲା ହେଲା ଟାଇମ କୁ ଆମେ ମାପି ପାରୁଛେ କିନ୍ତୁ ଛୁଇଁ ପାରୁନେ ଆମେ ସ୍ପେଣ୍ଡ କରିପାରୁଛେ କିନ୍ତୁ ସେଭ କରିପାରୁ ନାହୁଁ ତ ଦ୍ୟାଟ ଇଜ ଟାଇମ it's very precious so what has to be shared before you can keep it ଗୋଟେ secret
सिक्रेट को आम प्रथम सेयार कर जो कहुए गोटे सिक्रेट रखू सिक्रेट कहीकि आम सेयार कर होप यू ऑल हैव अंडरस्टैंड इट तो पिले एठी किछ क्वेश्चन अछि जोन कि पेयर्स रे हम ताको डिस्कस करिबा व्हाई आर क्वालिटीज लाइक ह्यूमर एंड विट important in a person na they help answer कौन हम they help in building good relationships resolving problems and making life enjoyable से भाई नंबर 2 यदि क्वेश्चन और आंसर पिला तुम निजे दे देछि तुम निजे निजे करबे एबे अब टाइम वेस्ट न करी पिला डायरेक्ट जिबा हमर टॉपिक को जिबा पार्ट 1 को जिबा भल्लो भाबरे पिले मु एक्सप्लेन करिछि तुम माने सबरे डिफिकल्ट वर्ड लेखि रखिबो वीडियो रु देखि रखियो भल से पिले सुनिबा को चेष्टा करिवो so be ready with a copy and pen so let's read. The story begins with the Vijayanagara Empire was renowned for its glory, wealth and cultural achievements. तो पिले मु लाइन बाय लाइन एक्सप्लेन करबी भल्लो भाबरे तो पिले ए जो स्टोरीटा केमती आरंभ होइछि ना कहा कोने ना विजयनगर एम्पायर वाज रिनाउंड फॉर इट्स ग्लोरी वेल्थ एंड कल्चरल अचीवमेंट्स रिनाउंड माने पिले वेल नोन प्रसिद्धि पूरा प्रसिद्धि बहुत प्रसिद्ध सारा जगत ख्याति तो विजयनगर एम्पायर टा कौन पाई पिले ख्याति अर्जन कर फॉर इट्स ग्लोरी मीन्स जस ख्या वेल्थ संपत्ति और कल्चरल अचीवमेंट और सांस्कृतिक सफलता पाई आज विजयनगर एम्पायर टा कौन बहुत भाव प्रसिद्धि लाभ कर बुझीगला फर्स्ट लाइन among its many illustrious rulers King Krishnadev Rai ruled 1509 to 29 CE stood out as a wise and powerful monarch Ponikwala. Among its many illustrious rulers, यार माने ସେମାନଙ୍କର ସବୁ ଇଲିଷ୍ଟ୍ରିୟସ୍ ମାନେ ରେସ୍ପେକ୍ଟେଡ୍ ଆଣ୍ଡ ଫେମସ୍ କୁହାଯାଇଛି ମାନେ ଗୌରବଶାଳୀ ଆଉ ପ୍ରସିଦ୍ଧି ଲାଭ କରିଥିବା ରୁଲର୍ସ ମାନେ ଶାସକ ମଧ୍ୟରୁ କିଏ ଥିଲେ କିଙ୍ଗ କୃଷ୍ଣଦେବ ରାୟ ରାଜା କୃଷ୍ଣଦେବ ରାୟ ଯିଏକି 1509 1529 ଖ୍ରୀଷ୍ଟାବ୍ଦ ମଧ୍ୟରେ ଶାସନ କରିଛନ୍ତି ଯିଏକି ଷ୍ଟୁଡ୍ ଆଉଟ୍ ଏଜ୍ ଏ ୱାଇଜ୍ ଆଣ୍ଡ ପାୱାରଫୁଲ୍ ମୋନାର୍କ ଯିଏକି ଜଣେ ବିଜ୍ଞ ଆଉ ଶକ୍ତିଶାଳୀ ଶାସକ ଭାବେ ଖ୍ୟାତି ଲାଭ କରିଛନ୍ତି ବୁଝିହେଲା ନା ନାହିଁ ତାଙ୍କର ବହୁତ ସାରା ଏ ଯୋଉ ବିଜୟନଗର ଏମ୍ପାୟାର ବହୁତ ସାରା ଖ୍ୟାତି ଲାଭ କରିଥିବା ରାଜାଙ୍କ ମଧ୍ୟରେ ରାଜା କୃଷ୍ଣଦେବ ରାୟ ଯିଏକି 1509 ରୁ 1529 ଭିତରେ ଶାସନ କରିଛନ୍ତି ସେ ହେଉଛନ୍ତି ସବୁଠାରୁ ବିଜ୍ଞ ଆଉ ଶକ୍ତିଶାଳୀ ଶାସକ ଭାବରେ ବିବେଚିତ ହେଇଛନ୍ତି His reign is often referred to as the golden era of Vijayanagar Empire. ତାଙ୍କର ଶାସନ କାଳ often referred କଣ ତାଙ୍କ ଶାସନ କାଳକୁ ସୁବର୍ଣ୍ଣ ଗୋଲ୍ଡେନ ଏରା ଅଫ ବିଜୟନଗର ଏମ୍ପାୟାରର ସୁବର୍ଣ୍ଣ ଯୁଗ ବୋଲି ବିବେଚିତ କରାଯାଏ କଣ ପାଇଁ ଏ ଟାଇମ୍ when आर्ट लिटरेचर एंड आर्किटेक्चर फ्लोरिश्ड तो सेटा कौन पाई ना से समय कौन होइतला जोंथरे कला साहित्य आर्किटेक्चर माने कौन निर्माता गुड़िक निर्माण विभिन्न प्रकार कीर्ति स्थापन जोड़ा कि समृद्धि लाभ करिथिला बुझिला ना नहीं तो a great patron of learning Krishnadev Rai was not only an eminent warrior but also a gifted poet तो मैंने पिले पैटर्न माने प्रोत्साहक से गोटे शिक्षार गोटे बड़ प्रोत्साहक थिले किए कृष्णदेव राय माने एजुकेशन को बेसी इंपोर्टेंस देउथिले तो शिक्षार गोटे महान प्रोत्साहक भावे कृष्णदेव राय वाज नॉट ओनली एन एमिनेंट वॉरियर एमिनेंट माने पिले बहुत प्रसिद्ध व फेमस बुझिला तो से केवल गोटे प्रसिद्धि लाभ बा शक्तिशाली योद्धा नथिले बट आल्सो ए गिफ्टेड पॉइंट किंतु से मध्य गोटे कोन गोटे वरदान प्राप्त कविटे थिले हिज वर्क सच एज द एपिक अमुक्त माल्यदा एंड द संस्कृत ड्रामा जम्बवती परिणाम आर एक्लेम्ड इवन टुडे तो तांकर बहुत सारा कवि से जेहेतु गोटे कवि थिले तांकर बहुत सारा कविता मध्यरु बहुत सारा वर्क तांकर बहुत सारा कंट्रीब्यूशन वर्क मध्यरु बहुत सारा से बहुत सारा जो कोन गोटे कविता लिखिचंती बा ड्रामा लिखिचंती तांको भितरु
गोटे एपिक रो बेले कौन ना महाकाव्य एपिक अमुक्त माल्यदा एंड द संस्कृत ड्रामा जम्बवती परिणाम आर एक्लेम्ड इवेंट टुडे आज एक्लेम्ड माने पिले अभिनंदन जणैबा बा प्रशंसित हबा तो आज भी से माने से दीटा ड्रामा तांकर बहुत से जेहेतु गोटे कवि थिले तो तांकर अमुक्त माल्यदा गोटे एपिक आ गोटे संस्कृत ड्रामा जम्बवती परिणाम आज भी प्रशंसा साउंटुछि बुझिला तो यार ओडिया एक्सप्लेनेशन पिले टिके देखिदबा ओडिया रे देखे ना यही पैराग्राफ रे विजयनगर साम्राज्यर जश धन संपत्ति और सांस्कृतिक सफलता कथा कुआ जाइछि एही साम्राज्यर अनेक गौरवशाली शासक मानक मध्यरु कृष्णदेव राय जने बुद्धिमान और शक्तिशाली राजा थिले तांकर शासन काल को सुवर्ण युग बोली कुहा जाय से ज्ञानर महाप्रत्सहक थिले से केवल विशिष्ट योद्धा नुहे बरं प्रतिभाशाली कवि मध्य थिले तांकर अमुक्त माल्यदा और जम्बवती परिणयम आज मध्य प्रशंसित बुझिएला पैराग्राफ 1 एबे चला पिले पैराग्राफ 2 Krishnadevarai's court was home to 8 celebrated poets, collectively known as the अष्टदिग्गज तो कृष्णदेवरायଙ୍କ ଦରବାରରେ 8 ଜଣ ପ୍ରସିଦ୍ଧ କବି ଥିଲେ ଯାହାଙ୍କୁ କଣ କୁହାଯାଉଛି ପିଲେ ଅଷ୍ଟଦିଗ୍ଗଜ ବୋଲି କୁହାଯାଏ these poets including ଆଲ୍ଲାସାନି ପେଦେନା and ତେନାଲି ରାମକୃଷ୍ଣ ତ ଏଇ ଯୋଉ poets ମାନଙ୍କ ଭିତରୁ ଦି ଜଣ ମହାନ କବି ଥିଲେ କିଏ ଜଣେ ଥିଲା ଆଲ୍ଲାସାନି ପେଦେନା ଆଉ ତେଲାନି Ramakrishna enriched the literary tradition with their masterpieces तो सेमाने कौन करछन जो साहित्य को सेमाने केमिति एनरिच माने समृद्धि करैचंती द लिटरेरी ट्रेडिशन जो साहित्य रा परंपरा को सेमाने केमिति समृद्धि करैचंती विथ देयर मास्टरपीसेस माने पिले सेमानकर सबठार ग्रेट और नोटेबल वर्क्स सेमानकर जो विशिष्ट लेखा माध्यम रे सेमाने एई दी जण कवि आज हूँ राजा कृष्णदेव राय दरबार रे साहित्य को एक उच्च कोटिर स्थान रे उच्च स्थान रे पहुंचैचंती मास्टरपीसेस माने आमे आर्ट म्यूजिक आउ लिटरेचर क्षेत्र रे पिले जोटा कि हमर सबटरू ग्रेट वर्क को बुझौथो ताको एला मास्टरपीस बोली कुआछि बुझिला तो तो तांकर से जो बहुत सारा वर्क्स भितरु माने बहुत सारा कवि भितरु एई दी जण कवि जो माने कि आल्लासानी पेदेना और तेनाली रामकृष्ण एनरिच द लिटरेरी ट्रेडिशन माने साहित्यर परंपरा को बा साहित्य को एक उन्नत स्थान रे केमिति पहुंचने विथ देयर मास्टरपीसेस सेमानकर सबठार ग्रेट वर्क माध्यम रे एमिति लेखा लेखिचंती एमिति कविता लेखिचंती जा फल आज साहित्य को उन्नत स्थान रे पहुंची जाइछि So Tenali Ramakrishna in particular was known for his quick wit and humor. तो तेनाली रामकृष्ण पिले केमती परिचित ना तांकर क्विक विट माने तीक्ष्ण बुद्धि और ह्यूमर माने पिले हास्य रस बा मजादार कथा पई से बहुत भाबरे से जनाशुना earning him a special place in the king's court as both poet and a witty advisor तो तांकर एई सब एई जो क्विक विट आउ ह्यूमर पई से राजांक दरबार रे गोटे स्पेशल स्वतंत्र पदर अधिकारी हो पारिचंती स्वतंत्र परिचय से गोटे पाई पारिचंती जा फल रे से गोटे कवि सहित एज बोथ ए पोएट एंड विटी एडवाइजर तो जा फल से गोटे कवि सहित गोटे ज्ञानी उपदेष्टा भाव में तांकर परिचय से राज दरबार रे साउंटी छंती हिज क्लेवर सॉल्यूशन टू सीमिंगली insurmountable problems made him a beloved figure in empire's history ते पिले कोन होईची तंकर को गुण ना हिज क्लेवर सॉल्यूशन टू सीमिंगली insurmountable या माने insurmountable माने डिफिकल्ट प्रॉब्लम्स जोड़ा कि जोड़ा कि समाधान करी हबो नाही असमाधानीय प्रॉब्लम बुझिला नहीं जोटा कि सॉल्यूशन तार किछि बाहरिबो नाही तो सेही सबु जोटा कि जो प्रॉब्लम गुडा कर सॉल्यूशन बाहरी पार नथिबो सेही सब प्रॉब्लम को से समाधान करी से कोन गोटे स्पेशल फिगर गोटे बिलोवेड फिगर हे पारचंती इन द एम्पायर्स हिस्ट्री तो राजांक दरबार रे समस्तंकर प्रिय भाजन हे पारचंती केमिति ना सबुठार कष्टरु कष्ट समस्या गुड़िकर समाधान करी से राजांकर दरबार रे
ସମସ୍ତଙ୍କର ପ୍ରିୟ ଭାଜନ ହେଇପାରିଛନ୍ତି। ତ ୟାର ପିଲେ ଇନସରମାଉଣ୍ଟେବୁଲ ମାନେ ପିଲେ ଯେଉଁ କାଳକୁ ମାନେ ଅସମାଧାନୀୟ, ବୁଝିହେଲା, ସମାଧାନ କରିହେବ ନାହିଁ। ତ ଏବେ ଦେଖ, ତ କୃଷ୍ଣଦେବରାୟ ରାଜ ଦରବାରରେ 8 ଜଣ ପ୍ରସିଦ୍ଧ କବି ଥିଲେ, ଯାହାଙ୍କୁ ଅଷ୍ଟ ଦିଗ୍ଗଜ ବୋଲି କୁହାଯାଏ। ଆଲାସାନି ପେଦନା ଆଉ ତେନାଲି ରାମକୃଷ୍ଣ ଏମାନଙ୍କ ମଧ୍ୟରେ ପ୍ରମୁଖ। ତେନାଲି ରାମକୃଷ୍ଣ ତାଙ୍କର ଚତୁର ବୁଦ୍ଧି ଓ ହାସ୍ୟ ରସ୍ୟ ପାଇଁ ପ୍ରସିଦ୍ଧ ଥିଲେ। ସେ ରାଜାଙ୍କର କବି ଓ ଚାତୁର୍ଯ୍ୟ ପରାମର୍ଶଦାତା ଭାବେ ବିଶେଷ ସ୍ଥାନ ପାଇଥିଲେ। ଅସମାଧାନୀୟ ସମସ୍ୟାକୁ ମଧ୍ୟ ସେ ଚାତୁର୍ଯ୍ୟରେ ସମାଧାନ କରୁଥିଲେ, ଯାହାକୁ ସେ ସମସ୍ତଙ୍କର ପ୍ରିୟ ହେଇ ପାରୁଥିଲେ। ନେକ୍ସଟ ପାରାଗ୍ରାଫ ପିଲେ ଦେଖ, ଇଭେନ୍ ଦ ୱାଇଜେଷ୍ଟ ରୁଲର୍ସ ଫେସ୍ ମୋମେଣ୍ଟସ୍ ଅଫ୍ ଡିସହାରମୋନି at one such time the king had a quarrel with his queen Thirumalambal। ତ ଏଇ ପାରାଗ୍ରାଫରେ କ'ଣ କୁହାଯାଇଛି ଏଇ ଲାଇନରେ ନା, କିଙ୍ଗ ଯିଏକି ସବୁଠାରୁ ୱାଇଜେଷ୍ଟ ରୁଲର, ସବୁଠାରୁ ବିଚକ୍ଷଣ ଶାସକ ଯିଏ ଥିଲେ, ସେ ବି ଦିନେ ପିଲେ ଡିସହାରମୋନିର ଶିକାର ହେଇଛନ୍ତି। କେମିତି ହେଇଛନ୍ତି? ଡିସହାରମୋନିର ମାନେ ପିଲେ ମନମାଳିନ୍ୟ ବା ଅଶାନ୍ତିର ଶିକାର ହେଇଛି। କେମିତି ହେଇଛନ୍ତି ସେ ନା, ଏଟ୍ ୱାନ୍ ସଚ୍ ଟାଇମ୍ ନା, ଦିନେ କ'ଣ ହେଇଛି ନା, ସେ ରାଜାଙ୍କର ଝଗଡ଼ା ହେଇଛି କାହା ସହିତ? କ୍ୱାରେଲ ୱିଥ୍ ହିଜ୍ କ୍ୱିନ୍, ତାଙ୍କ ରାଣୀଙ୍କ ସହିତ ହେଇଛି। ରାଣୀଙ୍କ ନାଁ କ'ଣ ପିଲେ? ଥିରୁମାଲାମ୍ବଲ। ତ ରାଜାଙ୍କର ଦିନେ ରାଣୀ ଥିରୁମାଲାମ୍ବଲଙ୍କ ସହିତ ଝଗଡ଼ା ହେଇଛି ଓଭର ସିମିଂଲି ଟ୍ରିଭିଆଲ ମ୍ୟାଟର। କେଉଁ ବିଷୟରେ ପିଲେ ନା, ଯେଉଁଟାକି ଅନଇମ୍ପୋର୍ଟାଣ୍ଟ, ଟ୍ରିଭିଆଲ ମାନେ କୌଣସି ଗୁରୁତ୍ୱ ନଥିବା ତୁଚ୍ଛ ଅତି ଛୋଟ କଥାରେ ରାଜାଙ୍କର ରାଣୀଙ୍କ ସହିତ ଝଗଡ଼ା ହେଇଛି। ଫର୍ ୱିକ୍ସ ହି ଡିଡ୍ ନଟ୍ ଅଟର ଏ ସିଙ୍ଗଲ ୱାର୍ଡ ଟୁ ହର୍, ଯାହାଫଳରେ ରାଜା କ'ଣ କରିଛନ୍ତି ନା, ଗୋଟେ ସପ୍ତାହ ଧରିକି ରାଣୀ ସହିତ ଟିକେ ବି କଥା ହେଇନାହାନ୍ତି। ଅଟର ମାନେ କଥାବାର୍ତ୍ତା ହେବା, ତ ଟିକେ ବି ରାଣୀଙ୍କ ସହିତ କଥା ହେଇନାହାନ୍ତି। and in his frustration stopped visiting her altogether, ଯାହାଫଳରେ ନିରାଶ ହେଇକି, ହତାଶ ହେଇକି, ଦୁଃଖରେ ବିରକ୍ତ ହେଇକି ସେ କ'ଣ କରିଛନ୍ତି? ସେ ଇଭେନ୍ ରାଣୀଙ୍କୁ ବି ଭିଜିଟ୍ କରି ନାହାନ୍ତି। ହିଜ୍ ଆବସେନ୍ସ କାଷ୍ଟ ଏ ସାଡୋ ଓଭର ଦ ପ୍ୟାଲେସ୍, ଯାହାଫଳରେ ରାଜାଙ୍କର ଆବସେନ୍ସ କ'ଣ ହେଇଛି ନା, ପ୍ୟାଲେସ୍ରେ ଗୋଟେ ଦୁଃଖର ଛାୟା ଖେଳେଇ ଦେଇଛି। and the once cheerful corridor seemed quiet and forlorn, ଯାହାଫଳରେ ଯେଉଁ କରିଡରଟା ଦିନେ ଆନନ୍ଦ ଉଲ୍ଲାସରେ ଭରି ଉଠୁଥିଲା, ଏଇ କ୍ୱାରେଲ ପାଇଁ, ରାଜାଙ୍କର ଫ୍ୟାମିଲି ମ୍ୟାଟର ପାଇଁ କ'ଣ ହେଇଛି ନା, ସେଇ କରିଡର ବା ସେ ପ୍ୟାଲେସ୍ ଏବେ କ୍ୱାଇଟ୍ ଆଉ ଫରଲର୍ନ ହେଇଯାଇଛି। ଫରଲର୍ନ ମାନେ ପିଲେ ଲନ୍ଲି ବା ଏକାକୀ। ସୋ ସେ ରାଜାଙ୍କର ଆବସେନ୍ସରେ କ'ଣ ହେଇଛି ନା, ଅନୁପସ୍ଥିତିର ଛାୟା ଏମିତି ରାଜପ୍ରସାଦରେ ଖେଳି ଯାଇଛି, ଯାହାଫଳରେ ଯେଉଁ କରିଡର ଦିନ ହସ ଆନନ୍ଦ ଉଲ୍ଲାସରେ ଭରି ଉଠୁଥିଲା, ସେଇଟା ଏବେ ପିଲେ ଦୁଃଖରେ ଭରି ଉଠିଛି, ଯାହାଫଳରେ ପୁରା ନିଛାଟିଆ ଦେଖାଯାଉଛି ଆଉ ଚାରିଆଡ଼େ ସୁନସାନ, ନୀରବ ଆଉ ଏକୁଟିଆ ହେଇ ପଡ଼ିଯାଇଛି। ଯାହା କାରଣ ନା, ରାଜାଙ୍କର ରାଣୀଙ୍କ ଭିତରେ ଗୋଟେ ଛୋଟ କଥାରେ ପିଲେ ଝଗଡ଼ା ହେଇଥିବାରୁ। ଦେନ୍ ୟାର ଓଡ଼ିଆ ଏକ୍ସପ୍ଲାନେସନ୍ ଏବେ ତ ଏଠି ୟାର ମିନିଂ ଅଛି, ଡିସହାରମୋନିରେ ପିଲେ ମନମାଳିନ୍ୟ କହିବା ବା ଏକତାର ଅଭାବ ବା ଅଶାନ୍ତି କହିପାରିବା। ଟ୍ରିଭିଆଲ ମାନେ ବହୁତ ତୁଚ୍ଛ, ଅତ୍ୟନ୍ତ ଛୋଟ କଥା, ଯୋଉଟାକି ମହତ୍ହୀନ କଥା, କୌଣସି ଗୁରୁତ୍ୱହୀନ କଥା। ଫ୍ରଷ୍ଟ୍ରେସନ ପିଲାମାନେ ହତାଶା, ମନରେ ଅସନ୍ତୋଷ ଭାବ, ହତାଶ ଅବସ୍ଥା। ଆଉ ଫରଲର୍ନ ମାନେ ପିଲେ ଏକାକୀ। ତ ୟାର ଓଡ଼ିଆରେ ଆମେ ଦେଖିଦେବା ଏକ୍ସପ୍ଲେନେସନ୍। ସବୁଠାରୁ ବୁଦ୍ଧିମାନ ରାଜାଙ୍କ ଜୀବନରେ ମଧ୍ୟ କେବେ ନା କେବେ ମନମାଳିନ୍ୟ ହୁଏ। ଏ ସମୟରେ ରାଜାଙ୍କର ଓ ରାଣୀ ତିରୁମାଲାଙ୍କ ମଧ୍ୟରେ ଏକ ଛୋଟ ବିଷୟକୁ ନେଇ କ'ଣ ହେଲା ନା, ମନମାଳିନ୍ୟ ହେଲା। ବୁଝିହେଲା ପିଲେ? ଯାହାଫଳରେ ରାଜା ସପ୍ତାହ ପର୍ଯ୍ୟନ୍ତ ରାଣୀଙ୍କ ସହ କଥା ହେଲେ ନାହିଁ ଓ ତାଙ୍କ ପାଖକୁ ଯିବା ମଧ୍ୟ ବନ୍ଦ କରିଦେଲେ। ଏଥିରୁ ପ୍ରାସାଦରେ ଖୁସି ନଥିଲା ଆଉ ସମସ୍ତଙ୍କ ମନରେ ଦୁଃଖ ଥିଲା। ବୁଝିହେଲା? ତାପରେ ଆସ ନେକ୍ସଟ ପାରାଗ୍ରାଫ। ଥିରୁମାଲାମ୍ବଲ distraught and upset tried her best to resolve the issue but failed। ତ ଏଇ କଥା ପିଲେ କୋଉଠି ନା କୋଉଠି ରାଣୀଙ୍କୁ ବି ଭଲ ଲାଗିଲାନି, ଯେହେତୁ ଝଗଡ଼ା ହେଇଥିଲା ରାଜାଙ୍କ ରାଣୀଙ୍କ ଭିତରେ। ତ ରାଣୀ ଏ କଥାଟାକୁ ସଲ୍ଭ କରିବା ପାଇଁ ଚେଷ୍ଟା କରିଥିଲେ। ତ ଥିରୁମାଲାମ୍ବଲ ଏଇ କଥାକୁ ନେଇକି ଡିଷ୍ଟ୍ରୋଟ୍ ଆଣ୍ଡ ଅପସେଟ୍ ଥିଲେ। ଡିଷ୍ଟ୍ରୋଟ୍ ମାନେ ପିଲେ ଏକ୍ସଟ୍ରିମଲି ସ୍ୟାଡ୍, ସେ ବହୁତ ଦୁଃଖିତ ଥିଲେ ରାଣୀ। ତ ଟ୍ରାଏଡ୍ ହାର୍ ବେଷ୍ଟ ଟୁ ରିଜଲ୍ଭ ଦ ଇସ୍ୟୁ ବଟ୍ ଫେଲ୍ଡ। ସୋ ସେ ତାଙ୍କର ଆପଣ ବହୁତ ଚେଷ୍ଟା କଲେ ଏଇ ପ୍ରୋବ୍ଲେମଟାକୁ ରିଜଲ୍ଭ କରିବା ପାଇଁ, ସଲ୍ଭ କରିବା ପାଇଁ, ବଟ୍ ସେ ଶେଷରେ କ'ଣ ହେଇଛନ୍ତି ନା, ଫେଲ୍ ହେଇଛନ୍ତି। ସେ ଆଉ କୃତକାର୍ଯ୍ୟ ହେଇପାରି ନାହାନ୍ତି। With no other alternative, she decided to seek the help of ତେଲାନି ରାମ। ତ ଶେଷରେ ସେ ଆଉ କୌଣସି ୟାର ବିକଳ୍ପ ନ ବାଛି କ'ଣ କରିଛନ୍ତି, ସେ ଡିସାଇଡ୍ କଲେ କି ସେ କାହାର ହେଲ୍ପ ନେବେ? ଟୁ ସିକ୍ ଦ ହେଲ୍ପ ଅଫ୍
तेलानी रामा शेषर तेलानी रामर हेल्प नवा पई डिसाइड कले किए ना द कोर्ट्स ब्रिलियंट एंड विटी पोएट तेलानी राम किए पिले द कोर्ट्स ब्रिलियंट एंड विटी पोएट्स तांको दरबार सबुठारु बुद्धि चातुर्य थिबा ज्ञानी कविटी Rama listened patiently as the queen recounted the incident in detail. तो कौन है जमिति रानी पूर्व माने सबु कथा को चंक भितर जहाँ सबु कथा हेइछि राजांक रानी भितर जो सबु इंसिडेंट हेइछि से कथा को कौन रानी को मुहरु राजा पेशेंटली सुनिल धैर्यर सहित आ डिटेल रे सुनिया पई चेष्टा कले The king wrote a poem, she began her voice trembling. तो केमती कहानी स्टार्ट ହେଇଛି ନା ରାଜା ଗୋଟେ କବିତାଟେ ଲେଖିଛନ୍ତି ଏଇ କଥାଟାକୁ କହୁଛନ୍ତି କିଏ ନା ରାଣୀ ଯେତେବେଳେ କହୁଛନ୍ତି ସି ବିଗେନ୍ ହାର୍ ଭଏସ୍ ରାଣୀ ଯେତେବେଳେ ଆରମ୍ଭ କଲେ ତାଙ୍କ ଭଏସ୍ ଥରି ଉଠିଲା It was filled with vague expression sun moon stars beautiful sky but it made no sense तो ये जो कविताटा केमती थिला रानी कहउछंती जे ई कवितारे किछि नथिला इट इज ओनली फिल्ड विथ भेग एक्सप्रेशन कोनसी क्लियर नथिला पूरा ई कविताटा अस्पष्ट थिला खाली सूर्य तारा जन्ना ब्यूटीफुल स्काई सुंदर आकाश कथा वर्णना कराइते जोंतरे कोनसी सेंस नथिला when he tried reciting it to his ministers they all avoided him तो पिले कौन है ना राजा जेतेबेले से कविताटाକୁ तांकर मिनिस्टर्स माननको सुनैया पई चेष्टा करचंती दे ऑल अवॉइडेड हिम से माने ए कविताटाको अवॉइड करचंती मेकिंग एक्सक्यूजेस बहाना देखै से कविताटाको ऊपर ध्यान देई नांती बिकॉज़ जेटा कि बहुत अनक्लियर थिला माने अस्पष्ट थिला जा फल केही याको सुनिया पई मन देई नांती इट वाज लेट इवनिंग when he came to me seeking an audience तो कौन है ना दिनकर संध्यार कथा थिला सी जते मो पाखक आसिले से भाबिले कि टू सिकिंग एन ऑडियंस माने सी भाबिले कि मु एटा को गोटे श्रोता हिसाब रे मते गोटे श्रोता हिसाब रे नवा पई बा श्रोता हिसाब रे ग्रहण करिया पई से मो पाखक आसिले ही बिगन रिसाइटिंग इट टू मी से मो आगरे एटा रिसाइट करिया पई स्टार्ट कले बट आई वाज सो एक्सॉस्टेड आफ्टर ए टायरिंग डे I yearned not once but several times. तो से कौन कहते रानी कहले बट आई वाज सो एक्सॉस्टेड मु बहुत थकी जाइथिली मु बहुत क्लांत पड़े हो जाइथिली कौन पे आफ्टर ए टायरिंग डे ना दिन सारा से बहुत परिश्रम करिसेंती दिन सारा क्लांत अक्लांत परिश्रम रे माने बहुत क्लांति रे से कौन जाने थकी जाइछंती जाफल से कौन कर आई योन माने योन माने पिले हाई मारियो जते बेला हमको साधारणतः निंद लागे आमे हाई मारू ना नहीं तो सही बेला से योन करबा को लागे नॉट वंस थरे ने बहुत समय से टाइम रे से योन करथिले द किंग थॉट आई वाज डिसरेस्पेक्टिंग हिज पोएम एंड टर्न्ड अप तो राजा को लागेला पिले कि राजा भाविले मु कविताटे पढुची सी कौन कर ना हाई मारुची मो कविताटा को सुनु नै ताने मते डिसरेस्पेक्ट करूची एटा राजा को लागिला तो सेइडु से रागी के स्टर्न ऑफ माने पिले रागी जिबा सेइडु से रागी की पड़े आसिले सिंस देन ही हैज नॉट स्पोकन टू मी तो सेबेठु से आउ मो सहित कथा हो नाहंती इफ आई हैड नोन दिस वुड हैपन आई वुड हैव चूजन अनदर डे तो रानी कहते जदि यह हबार थिला मु जदि जानी थांती जे राजा एमती रिएक्ट करी एमती रागी जिवे ताले मु डेफिनेटली आउ गोटे दिन कहि थांती जे मते नेक्स्ट डे रे सुनेबो मु सुनिबी हेल्प मी प्लीज राम ओनली वी कैन हेल्प द किंग अंडरस्टैंड तो शेष से हाथ जोड़ी कहते राम प्लीज हेल्प मी मते दया करी हेल्प कर केवल तुमे ही राजा को बुझे पार कौन पे राम केमती बुझे पारे पिले बिकॉज राम इज द ब्रिलियंट एंड विटी पोएट इन द किंग्स कोर्ट राम होची केवल सबुठारु ब्रिलियंट बुद्धि थिबा ज्ञानी थिबा गोटे विचक्षण कविटे से राजा दरबार रे थिले बुझिएला नेक्स्ट पैराग्राफ को जीवा तो यार ओडिया एक्सप्लेनेशन दीटार मु कहि दोछि ना तिरुमालम्बन बहुत चिंतित और दुखित होई समस्यार समाधान पई अनेक चेष्टा कले किंतु सफल हेले नाही शेषरे अन्य कोनोसी उपाय न थिबारु से राजा दरबार रो बुद्धिमान हास्यप्रिय कवि तेलानी राम को साहाय्य नेबाकु निष्पत्ति कले रानी समस्त घटना को धीरे धीरे तेलानी राम को कहिले से कहले जे राजा एक कविता लिखचंती से कवितार सूर्य चंद्र तारा सुंदर आकाश पर अस्पष्ट शब्द अछि किंतु सेतरे कोनोसी अर्थ नाही जेतेबेले मु रानी कहले जे से कविता रानी माननकु मंत्री माननकु सुनेबा बेले समस्ते राजा कहले कि
ଯେ ରାଣୀ ତେଲାଇ ନାମ କହିଲେ ଯେ ପ୍ରଥମେ ରାଜା ମନ୍ତ୍ରୀ ମାନଙ୍କୁ କବିତା ଗୁଡିକୁ ଶୁଣାଇଲା ବେଳେ ସମସ୍ତେ ନାନା ମାନେ ବାହାନା ଦେଇ ଏ କଥାଟାକୁ ଏଡାଇ ଦେଲେ। ଏକ ଦିନ ସନ୍ଧ୍ୟାରେ ରାଜା ତେଲାନି ରାଣୀଙ୍କ ପାଖକୁ ଆସି ସେଇ କବିତାଟାକୁ ଶୁଣାଇଲେ। କିନ୍ତୁ ସେତେବେଳେ ଏଠି ଭୁଲ ପିଲେ ହେଇଯାଇଛି, ତେଲାନି ରାମ ହବନି, ଏଠି ରାଣୀ ହବ, ବୁଝିହେଲା, ଏଠି ରାଣୀ ହବ। ତ କିନ୍ତୁ ସେତେବେଳେ ରାଣୀ ବହୁତ କ୍ଳାନ୍ତ ଥିଲେ, ଅନେକ ଥର କଣ ହାଇ ମାରିଛନ୍ତି, ହାଇ କରିଦେଲେ, ଯାହା ଫଳରେ ରାଜା ଭାବିଲେ ଯେ ସେ ତାଙ୍କ କବିତାକୁ ଅସମ୍ମାନ କଲେ, କ୍ରୋଧିତ ହୋଇ ଚାଲିଗଲେ। ସେଇଦିନ ଠାରୁ ରାଜା ରାଣୀଙ୍କ ସହ କଥା ହେଉନାହାନ୍ତି। ରାଣୀ କହିଲେ ଯଦି ଆଗରୁ ଜାଣିଥାନ୍ତି ଏମିତି ହେବ, ମୁଁ ଅନ୍ୟ ଦିନ ବାଛିଥାନ୍ତି, ମତେ ସାହାଯ୍ୟ କରନ୍ତୁ ଆପଣ ହଉଛନ୍ତି ଏକମାତ୍ର ଯିଏ ରାଜାଙ୍କୁ ବୁଝାଇ ପାରିବେ। ବୁଝିହେଲା ପିଲେ ୟାର ଓଡିଆ? ନେକ୍ସଟ ଦେଖ, ନେକ୍ସଟ ଲାଇନ ଏତିକି ଆମେ ପାର୍ଟ 1 ରେ ପଢିବା। ରାମା nodded thoughtfully. If you like, I will try my best to resolve this matter, your highness. ତ ରାଣୀ ରାଜା ସବୁ କଥା କହିକି ଲାଷ୍ଟ ମୁଣ୍ଡ ଟୁଙ୍ଗାରିକି ଗଭୀର ଚିନ୍ତାରେ ତାଙ୍କୁ କହିଲେ, ଯେହେତୁ ଆପଣ କହୁଛନ୍ତି ତ ଆପଣଙ୍କ ପାଇଁ ମୁଁ ମୋର ବେଷ୍ଟ ଦେବି ଏଇ ପ୍ରୋବ୍ଲେମକୁ ସଲ୍ଭ କରିବା ପାଇଁ। ବଟ୍ ଦିସ୍ ନିଡ୍ସ ଏ ୱେଲ୍ ପ୍ଲାନ୍ଡ ଆପ୍ରୋଚ୍ and I may need time to find the right strategy. ତ ୟା ପାଇଁ କଣ ପିଲେ ନା ପୁଣି ତେଲାଇ ନାମ କଣ କହିଲେ, ତାହେଲେ ୟା ପାଇଁ ଗୋଟେ ୱେଲ୍ ପ୍ଲାନ୍ ମାନେ ପ୍ରପର ମାନେ ଗୋଟେ ଯୋଜନାବଦ୍ଧ ୱେଲ୍ ପ୍ଲାନ୍ ଗୋଟେ ଆପ୍ରୋଚ ଦରକାର, ଆଉ ଗୋଟେ ଷ୍ଟ୍ରାଟେଜି ଦରକାର, ଯୋଜନା କରିବା ପାଇଁ ପଡିବ, ଯାହା ଫଳରେ ଦ କୁଇନ୍ କିନ୍ତୁ ମତେ ୟା ପାଇଁ ଟିକେ ସମୟ ଲାଗେ, ଗୋଟେ ପ୍ରପର ଯୋଜନାଟେ କରିବି, ଗୋଟେ ପୁରା ଯୋଜନା କରିକି ତାଙ୍କୁ ହିଁ ମୁଁ ଗୋଟେ ବୁଝେଇ ପାରିବି। ତାପରେ the queen who had placed her last hope in Rama agreed and thanked him profusely. ତ ରାଣୀ ଯିଏକି ରାମଙ୍କ ଉପରେ ଶେଷ ଭରସା ବା ଶେଷ ବିଶ୍ୱାସ ଥିଲା ଯେ ରାମ ହିଁ ପାରିପାରିବେ, ତ ରାମଙ୍କ ମୁହଁରୁ ଏ କଥା ଶୁଣିଲା ପରେ ସେ କଣ ରାମଙ୍କ କଥାରେ ରାଜି ହେଲେ ଏବଂ ତାଙ୍କୁ thanked him profusely, ଆଉ profusely ମାନେ ଲାର୍ଜ ଆମାଉଣ୍ଟ, ତାଙ୍କୁ ଯେତେ ମାତ୍ରାରେ ସମ୍ଭବ ସେତେ ମାତ୍ରାରେ ତାଙ୍କୁ ଧନ୍ୟବାଦ ଅର୍ପଣ କଲେ। ତ ପିଲେ ଆମେ ୟାକୁ ଦିଟା ପାର୍ଟରେ ପଢିବା, ପାର୍ଟ 1 ରେ ଏତିକି ପଢିବା, ନେକ୍ସଟ କ୍ଲାସ ପାର୍ଟ 2 ରେ ଆଉ ସବୁ ଯେତିକି ଅଛି ତାକୁ କଭର କରିଦେବା। ହୋପ୍ କି ତମେ ମାନେ ବହୁତ ଭଲ ଭାବରେ ବୁଝିପାରୁଥିବ। ଯୋଉଠି ଟିକେ ଡବଲ ହେଇଯାଇଛି କଥା ତ ତାକୁ ଟିକେ ଇଗ୍ନୋର କରିବ, ବା ଟପିକକୁ ତୁମେ ପିଲାମାନେ ବୁଝିବା ପାଇଁ ଚେଷ୍ଟା କରିବ, ଯାହା ଫଳରେ ତମ ପାଇଁ ବେଟର ହବ। ସୋ ଥ୍ୟାଙ୍କ ୟୁ। ଯୋଉମାନେ କି ନୂଆ କରି ଚ୍ୟାନେଲକୁ ଭିଜିଟ କରିବେ ସେମାନେ ସବସ୍କ୍ରାଇବ କରିଦେବେ, ଆଉ ଅଲ୍ ନୋଟିଫିକେସନ ବଟନକୁ କ୍ଲିକ୍ କରିକି ରଖିବେ, ଯାହା ଫଳରେ ମୋର ସବୁ ଅପଡେଟ ତମେ ମାନେ ପାଇପାରିବ। ଆଉ